ກາບສະຫວັດດີສະບາຍດີພໍ່ແມ່ພີ່ນ້ອງ. ບ່າວສົມໝາຍໄປເຫັນຄລິບເນາະ ພີ່ນ້ອງຝັ່ງລາວເນາະພີ່ນ້ອງເນາະ ຕົກວິກິດກໍວ່າໄດ້ເນາະພີ່ນ້ອງເນາະ ເຈີພາຍຸໜ້າແລ້ງນະຄັບ ລູກເຫັບຕົກນະຄັບ ທຳໃຫ້ປະຊາຊົນຄົນລາວເດືອດຮ້ອນກໍວ່າໄດ້ເນາະ ບ້ານເຮືອນພັງເສຍຫາຍເບິດພີ່ນ້ອງເອີຍ ປາດໂທ້ເນາະ. ຕັ້ງແຕ່ເກີດມາບ່າວສົມໝາຍເພິ່ງເຄີຍເຫັນ ເພິ່ງເຄີຍພໍ້ເນາະພີ່ນ້ອງ. ດຽວບ່າວສົມໝາຍຊິພາພີ່ໆນ້າໆ ໄປໃຫ້ກຳລັງໃຈຄົນລາວທຸກໆຄົນເນາະພີ່ນ້ອງເນາະ ສູ້ໆເດີຄັບເດີ ໄປເບິ່ງຕິດຕາມຮັບຊົມນຳກັນເນາະພີ່ນ້ອງ. ໜ່ວຍບັກເຫັບນີ້ ຄັນວ່າມັນຕົກໄດ້ເປັນ ເຊົາໄດ້ເປັນຊົ່ວໂມງ ແລ້ວມັນໜ່ວຍໃຫຍ່ສ່ຳນີ້ ຈະເບິ່ງສະພາບເຮືອນນ້ອງຊາຍຂ້ອຍ. ໂອ້ໂຫ ກຸ້ມນີ້ໄປເບິດ 60-70 ຫຼັງຄາເຮືອນ ບ້ານໂພນສົມບູນ ເມືອງສີໂຄດ ນະຄອນຫຼວງວຽງຈັນ ກຸ້ມອັນແຖວສວນອາຫານບັນນາ ນາຄຳ ເຈົ້າເບິ່ງສະພາບ ບໍ່ໄຫ້ນ້ຳຕາກໍອອກ ພວກເຈົ້າເອີຍ ເບິ່ງໜ່ວຍບັກເຫັບ ອັນເຮືອນນ້າບ່າວຫັ້ນນະ ກຸ້ມໄປເບິ່ງແດ່ ເຮືອນນ້າບ່າວ. ປາດໂທ້ ພີ່ນ້ອງເອີຍ ໂຮງງານເຟີນີເຈີ. ຕາຍ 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 ເຈົ້າເອີຍ. ບໍ່ມີຫຍັງເຫຼືອເລີຍ ບໍ່ມີຫຍັງເຫຼືອ ເບິ່ງໜ່ວຍບັກເຫັບ. ເບິ່ງເອົາ ເບິ່ງເອົາ ປາດໂທ້ ພີ່ນ້ອງເອີຍ ບໍ່ເຄີຍພໍ້ ບໍ່ເຄີຍເຫັນຈັກເທື່ອເນາະ. ພັງເສຍຫາຍເບິດເລີຍເນາະ ບ້ານເຮືອນປະຊາຊົນຄົນລາວ. ໜ້າສົງສານເນາະພີ່ນ້ອງເນາະ. ໂອ້ໂຫ ເກີດຈາກທ້ອງພໍ່ທ້ອງແມ່ ບໍ່ເຄີຍເຫັນແນວນີ້ຈັກເທື່ອ ພີ່ນ້ອງເອີຍ. ລູກໝາກເຫັບໜ່ວຍບັກໃຫຍ່ ເຮົາກໍປັ້ນ. ນີ້ແຫຼະຄັບ ລະດູຮ້ອນແທ້ໆເນາະພີ່ນ້ອງເນາະ. ພາຍຸທີ່ເກີດຈາກທຳມະຊາດເນາະພີ່ນ້ອງ ເກີດຈາກທຳມະຊາດເນາະ ພາຍຸໝາກເຫັບຕົກເນາະພີ່ນ້ອງ. ກໍຢູ່ທີ່ປະເທດລາວເນາະ ຖືກຜົນກະທົບຖືວ່າໜັກເນາະ. ຜ່ານມາກະ 2-3 ວັນນີ້ເອງເນາະພີ່ນ້ອງ. ກະຂໍໃຫ້ພີ່ນ້ອງຄົນລາວທຸກຄົນເນາະ ກະຂໍໃຫ້ປອດໄພເນາະ. ບ້ານເຮືອນເສຍຫາຍເນາະ ຊັບສິນເສຍຫາຍກໍວ່າໄດ້ເນາະ. ຍິ່ງກວ່າ ມັນກໍບໍ່ໄດ້ຍິ່ງກວ່າແບບວ່າເກີດເຫດເພີງໄໝ້ເນາະພີ່ນ້ອງ ຫຼືລູກເຫັບຕົກເນາະ ແຕ່ເຮັດໃຫ້ລົດຊາວບ້ານ ເຮືອນ ຫຼືວ່າພັງເສຍຫາຍເບິດເນາະ. ປາດໂທ້ ເກີດມາຍັງບໍ່ເຄີຍເຫັນຈັກເທື່ອພີ່ນ້ອງເອີຍເນາະ. ເຮົາກໍຊິໄດ້ມາ ກໍມາມື້ນີ້ກໍ ບ່າວສົມໝາຍກໍມີແຕ່ ກຳລັງໃຈເນາະພີ່ນ້ອງເນາະ ສົ່ງໃຫ້ຄົນລາວຄືກັນເນາະ ໃຫ້ປອດໄພທຸກຄົນນັ້ນແຫຼະເນາະ ໄດ້ແຕ່ສົ່ງກຳລັງໃຈເນາະພີ່ນ້ອງເນາະ. ໃຜຄິດເຫັນຈັ່ງໃດກະຊ່ອຍກົດໄລກົດແຊແດ່ເດີພີ່ນ້ອງເນາະ ສົ່ງກຳລັງໃຈໃຫ້ພີ່ນ້ອງຊາວລາວເນາະ ທີ່ວ່າຢູ່ທີ່ນະຄອນຫຼວງວຽງຈັນເນາະພີ່ນ້ອງ ຕົງຂ້າມກັບໜອງຄາຍນັ້ນເອງເນາະພີ່ນ້ອງເນາະ ໂດນຜົນກະທົບໜັກເນາະ. ຄິດເຫັນຄົນລາວຕອນລຳບາກເນາະພີ່ນ້ອງ ປາດໂທ້ ບໍ່ໜ້າເລີຍວ່າຊິເກີດຂຶ້ນມາແບບນີ້ເນາະພີ່ນ້ອງ ບໍ່ໜ້າວ່າຊິເກີດເຫດການແບບນີ້ຂຶ້ນເນາະ ກັບປະເທດລາວເນາະພີ່ນ້ອງ ກໍຖືວ່າໜັກເຕີບເນາະພີ່ນ້ອງເນາະ ເຮັດໃຫ້ເສຍຫາຍຫຼາຍຢ່າງເນາະ ເສຍຫາຍຫຼາຍລ້ານກໍວ່າໄດ້ ຫຼັງຄາບ້ານເຮືອນ ຫຼັງຄາໄປເບິດພີ່ນ້ອງເອີຍ ກະບົງກະເບື້ອງເນາະ ຈົນຊິບໍ່ມີບ່ອນຢູ່ກໍວ່າໄດ້ເນາະ. ຄລິບນີ້ໃຜຄິດເຫັນຈັ່ງໃດກໍຝາກຄອມເມັນມາໄດ້ເດີພີ່ນ້ອງເນາະ ສົ່ງກຳລັງໃຈໃຫ້ພີ່ນ້ອງຊາວລາວທຸກໆຄົນເນາະ. ບ່າວສົມໝາຍກໍຂໍເປັນກຳລັງໃຈອີກຄົນໜຶ່ງເນາະ ທີ່ສົ່ງໃຫ້ພີ່ນ້ອງຊາວລາວເນາະ ໃຫ້ຢູ່ດີມີແຮງ ໃຫ້ປອດໄພເນາະ ພົ້ນວິກິດນີ້ໄປຊະເນາະ. ຄລິບນີ້ບ່າວສົມໝາຍກໍຊິໄດ້ຈົບຄລິບໄປພຽງສ່ຳນີ້ເນາະພີ່ນ້ອງເນາະ. ຂໍກ່າວຄຳວ່າສະບາຍດີ ແລະ ສະຫວັດດີຄັບຜົມ.